ຜູ້ສາດຢູ່ຂ້າງລ່າງກໍມີ ໂລເທົ່າໃດຄະນີ້? ໂອ້ຍ ມັນເຕັ້ນອອກແລ້ວນີ້ ແມ່ຄ້າ ອຶ່ງອອກແລ້ວ. ອຶ່ງໄຂ່ບໍ່ນີ້? ລວມຈ້າ 350 ບາດຈ້າ ຕົວນີ້ນະລວມຈ້າ. ອັນນີ້ອຶ່ງລວມ ອັນນີ້ເພິ່ນເອີ້ນອຶ່ງເຜົາບໍ່ນີ້? ແມ່ນຈ້າ ອຶ່ງເຜົາ ອຶ່ງເຜົາ ຕົວນີ້ໄຂ່ 450 ຈ້າ. ດຽວເດີ ແປັບດຽວເດີ ຢ້ານລົ້ມ ຢ້ານລົ້ມ ຢ້ານລົ້ມ. 450 ຈ້າ ນີ້ 300 ເພາະວ່າເຮົາຊື້ລວມມາ. ອາ ຊິຖ້າເບິ່ງເພິ່ນເທກໍ ອຸ້ຍ ໄປແລ້ວ ໄປແລ້ວ ໂອ້ຍ ນັ້ນ ເກືອບໄປແລ້ວ. ສີ່ໂຕກໍຕົ້ມໄຂ່ດີກວ່າ ເອີ ເນາະ ແມ່ນ ຖ້າສີ່ໂຕນີ້ປະມານຈັກບາດນີ້? ເຄິ່ງໂລ ພຸ້ນແຫຼະ ເປັນຂີດຈ້າ ຂີດລະ ຂີດລະຈັກບາດນະ? 45 ບາດ ຂີດລະ 45 ບາດ ຂີດລະ 45 ບາດ. ໄຂ່ຜູ້ໂຕ ອັນນີ້ຈ້ອນໄປພຸ້ນລະ ກັນໄຂ່ບໍ່ນີ້? ດຽວເດີ ຊິເບິ່ງເພິ່ນເທຈ້າ ເທ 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 ດຽວຊິເບິ່ງເທ ເບິ່ງ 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 ນີ້ກຳລັງເທອອກມາ ປາດ ຕີໂຕເດ ອຶ່ງໄຂ່ ອຶ່ງໄຂ່ ສູງແລ້ວນະ. ຕາແພງເດີ ຕະປຸຕະປະຢູ່. ເອີ ຕາແພງ ຕະປຸຕະປະ ໂອ້ ເອົາເບິ່ງເພິ່ນກ່ອນ ເຮົາກໍຈະໄດ້ເມືອຕົ້ມ. ບໍ່ປວດແຂ້ງປວດຂາບໍ່ໂຕນີ້? ອັນນີ້ເປັນຫຍັງນີ້? ເລືອກ ຍາຍເລືອກ ເລືອກ. ຕອນນີ້ກຳລັງຈ້ອມອຶ່ງຈ້ະ ອຶ່ງໄຂ່ ອັນນີ້ອຶ່ງລວມ ອຶ່ງເຜົາຈ້ະ. ໂອ້ໂທ້ ແຕ່ສະອອນແທ້ 450. 350 ບາດ. ໂຕນີ້ 350 ໂຕນີ້ 450 ຈ້ະ. ເອົາໄປເດີ ເອົາໄປເດີ.